መርሐባ ብኩም ወደለ ዲብ ሀሌኩም ቀድረ ሰላመትነ ከበጦ ሓይሳም ወሓይሳት መተቅበለት እብ ወክድ ስቱድዮነ አክል ሕድ ሰዓት 8 ገብአ ሀላ። ናይ እላ ሰዓት አክባር ትግሬት ለልትቀደም እቱ ወክድ ታምም ሀላ። ከሰልፍ ለዐበየ ርእስ ለአክባር እቡ እግል ነአስተብዴ። ወራር አንበጣ ሐዲስ ዲብ መራቀበት አታ። ዲብ አፍዐበት እግል ዕላቅ ክድመት ለልሀይብ ቅስም ሽቁል አንበታ። ዲብ ቅሮራ መትነፋዕት መራዐየት መአሰሳት መሕበራይ ሸዐብ ገብእ ክም ሀለ ሸረሐ። ትርክ ወሱርያ ዲብ ሸፍ እግል ኢልእተያ ፈርሀት ክም ሀሌት አመራ። ዕላቀት ብሪጣንያ ወእትሓድ አውሮፓ ክም በዲራ ክምሰል ኢተአተላሌ ተአከዳ። ፊሊፒንስ እርሃብ እግል ጋብሆት ሰደይት አሜሪካ ክምሰል ኢተሐዜ ሸረሐ። ተፋሲሉ እግል ንትዐዴ። እተ አቅሊም ቅብለት በሐር ቀያሕ ምዴርየት ግንዳዕ ድዋራት ደማስ ዲብ ዮም 21 ፋብራይር ለበይአ ወዝያድ 400 ሄክታር ለገልብብ ወራር ዕሸል አንበጣ ሰቦት ሐንቴ መራቀበት ክምሰል አታ ውዛረት ሐርስ አትአመረት። እተ ፊራሮ ምነ ሻረከው ምኤምረት ሻብ ዳዊት አንጎሶም መበገስ ናይለ አንበጣ እስክ እላ ክምሰል ኢደላ፣ ምናተ ሰልፍ ዲብ ዮም 21 ፋብራይር እት እዳራት ደዋይሕ ደማስ ክምሰል ረአ ሐብረ ሐቆለ መጽአት፣ እተ ድዋራት ወራታት ተየኖት ክምሰል አንበተ ሸረሐ። ሻብ ዳዊት እብ ተውሳክ እተ ፊራሮ መቅደረት በቃዐት ናይ ቅወት በሸር ወአላት ምን ሻረከ ለወራር ስርጉል ክምሰል ዐለ ሐበራ። ምን መመቅርሐት ናይለ ፊራሮ ለዐላ ሻብ ግዴ ክፍላይመ፣ ለካድም ክፋል ናይለ ምን ወርሕ ዩልዮ ሰነት 2019 ግብእ ለዐላ መዳፍዐት ወራራት አንበጣ ክምሰልቱ ሐቆለ ሸርሐ፣ ለዝህረት ዲብ ድዋራትና ምነ ሀለያ ድወል እብ ከማሉ ሰበት ኢበዴት፣ እበ አዜ እግላ እግል ልምጸእ ለቀድር መዳላይ ታመት ክምሰል ሀለ አከዳ። እተ ወራት ምነ ሻረከው አንፋር ቅዋት ደፋዕ እብ ተረቶም ለትረአ ወራር አንበጣ ክምሰላ ዲብ ወርሕ ዲሰምበር ሰነት 2019 እተ ድዋራት ርኡይ ለዐለ እብ ጀህድ ሕበር አንፋር ቅዋት ደፋዕ ውዛረት ሐርስ ሸዐብ ወእዳራት መዳፍዐት ክምሰል ገብአት እቱ ሸርሐ። ውዛረት ሐርስ እስክ እላ ሐድ 65,000 ሄክታር እቱ ለትረአ ወራር አንበጣ ሰቦት ዲብ መራቀበት ክምሰል ወዐላ፣ ምናተ ለምን ድወል ግዋረ መጽእ ለሀላ ወራራት አንበጣ ሰበት ይአትካረመ ለወራታት መዳፍዐት ክምሰል ለአተላሌ አከደው። እት እስብዳልየት አፍዐበት እግል ዕላቅ ክደማት ለልሀይብ ቅስም ፍንቱይ እንዴ ትበና ዲብ ዮም 26 ፋብራይር ክድመት አንበታ። ለቅስም ቀደም ወቅቶም ለልትወለዶ ዕላቅ መርዒት ለረክቦ እቱ ክምሰልቱ ለሐበረ ዶክቶር ሄርሞን በርሄ፣ እሊ ፈሬዕ እሊ ዲብ አንቀሶት ሞት ዕላቅ ተረት ዛይደት ክምሰልቡ ሸርሐ። እት ወቲድ ናይለ አለት ለሻረከ ምን እስብዳልየት መርጃዕየት መንደፈራ ምኤምራይ ሕክምና እጀኒት ዶክቶር ሳምሶም አባይ እብ ተረቱ፣ ለትነሰአት መባደረት ክፋል ናይላ ለሳዋ መትመዳድ ለቡ ክደማት እግል ወጀዶት እተ ገብእ ለሀላ ጅህድ ክምሰልቱ እሸርሕ፣ እተ ሐልፈ አውካድ ሕድ ለሸቢህ ቁረፍ ዲብ እስብዳልያት መንደፈራ ግንዳዕ ወናቅፋ ክምሰል ከሰተ ሐበራ። ሜዲካል ዳይሬክተር ዲበ ምዲርየት አፍዐበት ነርስ እስራት አሚነ ሄኒ፣ ለቀደም ዋጅብ ወቅቶም ለልትወለዶ ክምሰልሁመ ሜዛን ድሁር ለቦም ወሕማም ለሳድፎም ዕላቅ እስክ ከረን ገይሶ ክምሰል ዐለው ዲብ ሸርሕ፣ ለእት እስብዳልየት አፍዐበት ለትከለቀ አውመ ለሸቃ ቅስም እግለ ድዋራት መርሀዮ ዐቢ ክምሰልቱ አከዳ። ስካን እዳረት ደዋይሕ ቅሮረ እብ ርዝምት ገበይ መትነፋዕት ወመራዐየት መአሰሳት መሕበራይ ክደማት ለናቅስ ምኑ እጅትማዕየት ዲብ ዮም 21 ፋብራይር ዲብ ቅሮረ ገብአ። ሙዲር ምዲርየት ቅሮረ አሰይድ እድሪስ መሐመድ ሰዒድ እብ ውቅል መሻረከት ሸዐብ እት ሕፍዘት ማይ ወትርበት ድራሰት ነዳፈት ድዋር እተ ክምሰልሁመ መታብዐት ወመዳፍዐት አንበጣ ለልትሐመድ አሽቃል ክምሰል ሰርገለ እንዴ ሸርሐ፣ እትለ ሰነት እለ እብ ለትወቀለት እግል ልትከደም እቱ ክምሰልቱ አከዳ። ሸዐብ እብ ሕኩመት ለአዳላ መአሰሳት መሕበራይ ክደማት እብ ዋጅብ እግል ልትነፈዕ እቡ ወእግል ራዐዮ ጅህድ ገብእ እቱ ክም ሀለ ሐቆለ ሸርሐ፣ ናይ ሸዐብ መቅደረት እብ አትመቃርሖት ካጥ ማይ ወናይ መዳርስ ዘሪበት እግል አስነዮት በርናምጅ ክም ሀለ ሐበራ። መሽተርከት ለዐድ እብ ሕሊል ለትከለለት ሰበት ተ ብቆት ውሒዝ እብ ትሉሉይ ክምሰል ልትርኤ ዲብ ሸርሖ፣ ሕኩመት ሰደይት መሽነሪ እግል ትውደ እግሎም ክደማት መዋሰላት ወሞባይል ሄኒ እግል ልትሐሰብ ዲቡ ፋነው። እምበል እሊ ቅሮራ ባብ ቅብለት ሕዱድ ኤሪትርያ ሰበት ተ፣ በረ ምን ሕዱድ እግል ልምጸእ ለቀድር ሕማማት ወባልዒን እግል ዳፍዖት፣ ስካን ወለትከስሰን መአሰሳት ሕኩመት መራቀበቶም እግል ለአደቅቦ ለልብል አራእ ቀደመ። እት ምዴርየት ቅሮራ ለህሌት እዳረት ደዋይሕ ቅሮራ ምን አምሀሚሜ እንክር ቅብለት ምውዳቅ ጸሓይ ሐድ 4 ኪሎ ሜትር ራይመት ትትረከብ። ውዛረት ዐመል ወደማነት እጅትማዕየት አቅሊም ምግብ ለከድሞ አንፋር ልጀን መዓያ ለአሳሳት ሐደሮት ወዐማር ተእሂል ነዘመት። ለተእሂል እግል ምስኩናም ደገልል ወናይ እጅትማዕየት መሻክል ለቦም ብዕዳም ጀህት እንዴ ኤሌሌከ መትነፋዕት አርዛቅ ድዋራቶም መፍርየት እግል ልግብኦ አርደት እግል አጥፍሖት ገብእ ለሀለ ወራታት እቱ ለረከዛቱ። መስኡለት ፈርዕ ውዛረት ዐመል ወደማነት እጅትማዕየት አቅሊም ምግብ አሰይዳ ጅምዐ እብራሂም እተ አስመዐተ ከሊመት፣ ለበርናምጅ እግል ልሰርገል ዲብ 16 ምዴርያት ዝያድ 400 አንፋር ልጀን መዓያ ለአሳሶት ሐደሮት ወዐማር ክምሰል ሀለው፣ ለተእሂል ሄኒ ፈህሞም እንደ ትወቀላ ምስል አጅህዘት ሰብ ሽርከት እግል ልክደሞ ክምሰልቱ ሸርሐት። ተእሂል ለነሰው አንፋር እተ ሀበው ረአይ፣ ለተእሂል ለልትሀየቦም አህዳፍ እግል ልሰርግሎ ክምሰል ሰደዮም ሸርሖ፣ ምጅተማዕ ዲብ ድዋራቱ ለልትርኤ መጋድዕ እጅትማዕየት እግል እዳራት ደዋይሕ እግል ለሐብር መትፋቀዲ ቀደመው። ስካን እዳረት ደዋይሕ ማንጉላ ምዴርየት ገሉጅ ለቦም ቱ መሕገዝ ማይ ሲቶ ዲብ አምዕላይ መናበረቶም ተእሲር ወዴ ሰበት ሀላ፣ እግል አርሀዮቱ ደለ ምኖም ትጠለብ እግል ለአግዱ ዱሉያም ክምሰል ሀለው አከደው። ለመሕገዝ ምስል ሀጎጋይ ማይ ክርስ ምድር ወደቢ እብ ላቤዕ እታ ግንራሪብ ክምሰልቱ ሐቆለ ሐበረው፣ ዲበ አምጽኦት ማይ ለበደ ወቀት ዲብ ቤት ወቅት መናበረቶም ጨቀት ከልቅ እቶም ክም ሀለ ሸርሐው። እተ ድዋራት ለሀላ መሐገዝ ማይ ሲቶ ዲብ በርናምጅ ደሪስ ወአድረሶት ተእሲር ወዴ ክም ሀለ ለሐበረ ሙዲር መድረሰት ምግበይት ደረጀት ማንጉላ እስታዝ መሕሙድ እድሪስ ሄኒ፣ ለጋሪት መትሐሰር እግል ልትሀየባ ትፋና። ሐይሳም ወሐይሳት መተቅብለት አክባር ዐድ እትለ ተምም ሀላ፣ ሐቆለ መትዐደይት አክባር ካርጅ። ዲብ ፍንጌ ትርክ ወሱርያ ሸፍ ሐዲስ እግል ኢልትከለቅ ፈረት ክምሰል ህሌ ሸረሐ። እሊ ለተሐበረ እብ ሩስያ ለልሰዴ ዴሽ ሱርያ፣ ዲብ ዮም 27 ፋብራይር እበ ወደዩ ህጁም ጥያራት እብ ውሕዱ 34 ዐስከሪ ትርክ ሐቆለ ቀተለው ቱ። እሊ ተጠውራት ሐዲስ ትርክ እግል ዴሽ ሱርያ ምን አቅሊም እድላብ እግል አፍገሮት ዐመልያት ዐስክርየት እግል ቲዴ ስታት ክምሰል በ እተ ተሐዝር እተ ህሌት ወክድ ቱ ልትርኤ ለሀላ። ብሪጣንያ ምስል እትሓድ አውሮፓ ምነ ትወድዮ ወራታት ህድግ እግል ትፍገር ክምሰል ቀድር ሐዘረት። ለእት ሄለል ማርስ ለለአነብት ህድግ ዲብ ቀበት አርበዕ አዋሬሕ ፍግሪት ምን ኢትትረከብ ምኑ፣ እግል ትፍገር ምኑ ክምሰል ቀድር ሸርሐ። ብሪጣንያ እሊ ልትሐብር ለህሌት ቃኑን ተጃረት እትሓድ አውሮፓ እግል ትምንዖ ክምሰል ቀድር ሰብ መዝ እትሓድ አውሮፓ ሸርሖ ሀለው። እት ወሬሕ ጃንዋሪ ሰነት 2020 ምን እትሓድ አውሮፓ ለፈግረት ብሪጣንያ፣ ህድግ ተጃረት እግል ቲዴ እላ ሰነት እላ መደት መትዐደይት ህይብት ሰበት ህሌት፣ ምስል እትሓድ አውሮፓ እትፋቅየት ተጃረት ምን ኢትፈርም ቅያስ ናይላ እስክ ለእትሓድ ለትነድኦ ተስዲር እብ 14 ምን ምእት እግል ልንቀስ ክምሰል ቀድር ወግም ህዩብ ጻንሕ ቱ። ፍግር ብሪጣንያ ምን እትሓድ አውሮፓ ወላ እግላ ልትሓዳዳማ ዲበ መጃላት እቅትሳድ፣ ዕስክርየት ወአምን መደረት እግል ለአጅሬ ክምሰል ቀድር ልትሐበር። ፊሊፒንስ እርሃብ እግል ጋብሆት ሰደይት አሜሪካ ክምሰል ኢለትሐዝያ እብ ድግማን አከደት። ርኢስ ፊሊፒንስ ዐዱ ለዝህረት እግል ትጋብህ መቅደረት ክምሰል በ ሸሬሕ፣ ምስል አሜሪካ ለዐለት እግላ እትፋቅየት ዕስክርየት እግል ተአትካርም ለነሰአተ ምስዳር ፈዓሊ ክምሰል ገብእ ዲብ ዮም 27 ፋብራይር አፍሀማ። ፊሊፒንስ ምስል አሜሪካ ለዐለ እግላ እትፋቅ ዕስክርየት ክምሰል ለትሸበጦ፣ እተ መአንበት ናይ እሊ ወሬሕ ሕብርት ክምሰል ዐለት ለሐበረው ተቃሪር፣ ለስታት ዲብ ቀበት ስስ ወሬሕ ክምሰል ሰርግሎ ወግም ሀላ። አሜሪካ ዲብ ፊሊፒንስ እብ ሰበትላ ለተዐስክሮ ዴሽ ምንመ ይዐለ እግላ፣ እት ለትፈናተ አውካድ እት አትቃብል ሰደይት ለወዴ ክምሰል ዐለት ልትሐበር። ሕኩመት ፊሊፒን ለዴሽ ዲብ አድመኖት መስኩበት ዶር ክምሰል ይአግዳ ዲብ ተሐብር፣ ሀለዮቱ አህምየት ክምሰል አለቡ ልሸረሕ ጻንሕ ቱ። እሊ ክእነ ዲብ ሀላ፣ ርኢስ ለዐድ ሜርሐት አንፋር ድወል ግብለታይ ምፍጋር ጸሓይ ኤስያ እተ መጽእ ወሬሕ ማርስ፣ ምስል ርኢስ ዶናልድ ትራምፕ እግል ልውዶ ስቱታም ለሀለው ህድግ ክምሰል ኢሻርክ እቱ እት እሙር ሀላ። ዕላቀት አሜሪካ ወፊሊፒንስ እብ ፍንቱይ ምን ደዓም ዲብ ተሐውን ክምሰል መጽአት ተቃሪር ለአፍህሞ። ሓይሳም ወሓይሳት መተቅብለት እግል ዮም ምሴት ዱሉይ ለዐለ አክባር ትግረይት ዲብላ ተምም ሀለ። ምስል ለተለ በርናምጃት ምሴት ኬር።